ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཕྲ་ཞིང་མཛངས་ལ་ཞིབ་པའི་བློ་གྲོས་ཀྱིས། རིག་པའི་རྗེས་འབྲང་རྒྱལ་བའི་གསུང་རབ་དོན། མ་ལུས་ཁོང་དུ་ཆུད་ན་འགྲོ་བ་ཡི། རྨོངས་པའི་མུན་པ་སེལ་བར་བྱིན་གྱིས་རློབས། ཨ་ནེ་སོང་པ་སང་ན་ད་དེ་རིང་དེ་ནེ་གའོ་ཁེ་ཏེ་ནང་དེ་ནེ་ང་དང་བཤེས་པའི་སྤྲིངས་ཡིག་གི་སློབ་ཚན་པོ་ཨེ་ནེ་ཤོ་ལོ་ཀ་དེ་ནེ་108་པའོ་ཞུ་ཅེས་ཨིན། སོང་པ་སང་ན་དེ་ནེ་ཤོ་ལོ་ཀ་108་པའི་ནང་དེ་ནེ་ཅི་གསུངས་ཏེ་འདུག་ཞུ་ན། ལུང་མ་བསྟན་པ་14་འཇིག་རྟེན་ན། ཉི་མའི་གཉེན་གྱིས་རབ་བསྲུངས་གང་ལགས་པ། དེ་དག་རྣམས་ལ་བསམ་པར་མི་བགྱིད་དེ། དེ་ཡི་བློ་ནི་ཞི་བར་མི་བགྱིད་མ་ལགས་གསུངས་ཏེ་འདུག་ག་ལེ། འོ་སོང་པ་སང་ན་ད་དེ་རིང་ངི་དེ་ནེ་ག་ཤོ་ལོ་ཀ་དེ་ནེ་108་པའི་ནང་ག་ཁེ་ཏེ་ནང་ལུང་མ་བསྟན་གྱི་ལྟ་བ་14་ཟེར་མཁན་ཅིག་ཡོད་ཀྱག། འོ་དེ་སྐོར་ལ་གསུངས་ཏེ་ནོག་ཧ་ལེ། སོང་པ་སང་ན་ད་དག་ས་དེ་ནེ་ག་ཁེ་ཏེ་ནང་ད་མདང་ན་ང་དང་དེ་ནེ་ག་ཨེ་ནེ་འཁོར་བ་ལ་ཉེས་དམིགས་ཨེ་ནེ་འཁོར་བའི་ཉེས་སྐྱོན་ཐམས་ཅད་བཤད་དེ་ད་འཁོར་བ་ལ་ངེས་འབྱུང་སྐྱེས་ཏེ་དེ་ནེ་ཐར་པ་དོན་གཉེར་གྱི་བློ་ཨེ་ནེ་བསམ་བློ་རང་རྒྱུད་ལ་སྐྱེས་པའི་སྒོ་ནས་ཨེ་ནེ་ཐར་པ་ཐོབ་པ་ལ་བརྩོན་དགོས་ཏེ་ནོག། སོང་པ་སང་ན་ཨེ་ནེ་ཐར་པ་ཐོབ་པའི་རྒྱུའམ་ཐར་པ་ཐོབ་པའི་ལམ་ཨེ་ནེ་བྱང་ཆུབ་ཡན་ལག་ཅི་ནོག་ཟེར་མཁན་པོ་ཅིག། ཨེ་ནེ་ད་དེ་སྐོར་ལ་ཨེ་ནེ་ག་ཁེ་ཏེ་ནང་ང་དང་མདང་དེ་ནེ་ག་ན་ཨེ་ནེ་བྱང་ཆུབ་ཡན་ལག་བདུན་ལ་སོགས་པ་ཨེ་ནེ་ག་གསུངས་ཅིག་དང་ཡོངས་ཏེ་ནོག། ཨེ་ནེ་དེ་ནས་ཀྱང་ཨེ་ནེ་མདང་དེ་ནེ་ག་ཁེ་ཏེ་ནང་ང་དང་ཤོ་ལོ་ཀ་107་པའི་ནང་ཁེ་ཏེ་ནང་ཨེ་ནེ་ག་ཁེ་ཏེ་ནང་ཨེ་ནེ་ཞི་གནས་དང་ལྷག་མཐོང་དེ་ནེ་ཟུང་དུ་འབྲེལ་བའི་དེ་ནེ་ལམ་ཉམས་སུ་ལེན་པ་ལ་བརྟེན་ནས་ཨེ་ནེ་ཐར་པའི་གོ་འཕང་ཐོབ་དགོས་ས་ནོག་ཟེར་མཁན་པོ་ཅིག། ཤེས་རབ་མེད་ན་བསམ་གཏན་ཡོད་མིན་ཏེ། བསམ་གཏན་མེད་པ་ཡང་ནི་ཤེས་རབ་མེད་ཟེར་ཅིག་ད་ཤོ་ལོ་ཀ་གཅིག་གསུངས་ཏེ་ཡོང་ས་ལེ། ད་དེ་བར་བའི་ནང་ཨེ་ནེ་དེ་རིང་ཁེ་ཏེ་ནང་ཨེ་ནེ་ག་ད་ང་དང་ས་ལེ་ཅི་ཆོག་ད་ལུང་མ་བསྟན་གྱི་འོ་ད་བསམ་མི་དགོས་ཤེས་ཡང་མེད་ན་ནི་ག་དེ་ན་ཨེ་ནེ་ཡང་ལྟ་བ་ངན་པའམ་ཡང་དེ་ཟུག་རེ་ཡང་ཡོང་ཡོད་ཀྱག། འོ་དེ་བསམ་བློ་བཏང་ན་ནི་ཅང་ཕན་ཐོགས་ས་མ་ནོག་ཟེར་མཁན་པོ་ཅིག། ཨེ་ནེ་ག་ལུང་མ་བསྟན་གྱི་དེ་ནེ་ལྟ་བ་ངན་པ་ཨེ་ནེ་14་ཡོད་ཀྱག། འོ་དེ་ཀུན་ལ་བསམ་བློ་རྩ་བ་ཉིད་ནས་བཏང་དགོས་ས་མ་ནོག་གསུངས་ཏེ་ནོག་ཧ་ལེ། མདོར་བསྡུ་ན་ཨེ་ནེ་བསམ་བློ་བཏང་མི་དགོས་ཤེས་སི་གནས་འགའ་ཞིག་ཨེ་ནེ་སྤང་དགོས་ཏེ་ནོག། འོ་དེ་ནེ་བསམ་བློ་བཏང་དགོས་ཤེས་ལ་མ་བཏང་ཡང་བསམ་བློ་བཏང་མི་དགོས་སའི་ཀ་བར་བ་ལ་ང་དང་འོ་ཟུག་རེ་བཏང་ཅེས་ཡོང་ཡོད་ཀྱག། འོ་དེ་ཀུན་དང་པོ་ན་ང་དང་ཤེས་ཏེ་འདུག་སྟེ་ཨེ་ནེ་འོ་དེ་སྐོར་ལ་བསམ་བློ་མ་བཏང་ང་ཨེ་ནེ་ག་ཞི་བ་མྱང་འདས་ཐོབ་ཅེས་ལ་བསམ་བློ་ཟེར་ན་སློབ་སྦྱོང་ཟེར་ན་དོན་གཉེར་ཟེར་ན་སྒོམ་ཉམས་ལེན་ཟེར་ན་འོ་ད་རྟེན་འབྲེལ་ལ་སོགས་པའི་ཨེ་ནེ་ཆོས་ཀྱི་གནས་ལུགས་ལ་བསམ་བློ་བཏང་སྟེ་ཞི་བ་མྱང་འདས་ཐོབ་པ་ནོག་མ་གཏོགས། ཨེ་ནེ་ལུང་མ་བསྟན་གྱི་ལྟ་ངན་14་ལ་སོགས་པ་དེ་དག་ལ་བསམ་བློ་བཏང་ན་ཨེ་ནེ་ཞི་བ་མྱང་འདས་ཐོབ་ཅེས་སི་ཐབས་མེད་ཀྱག། ཨིན་ན་ཡང་ད་འོ་ན་དེ་རིང་འདི་ཀ་ན་ཨེ་ནེ་ག་ཁེ་ཏེ་ནང་མྱ་ངན་ལས་འདས་པ་ཨེ་ནེ་ཐོབ་པ་ལ་དེ་ནེ་བར་གཅོད་ཅོ་མཁན་བར་གཅོད་ཅོ་མཁན་ནི་བསམ་བློ་འོ་ཟུག་གི་ཡང་དེ་ཉམས་ལེན་རེ་ཨི་ཟུག་རེ་ཨེ་ནེ་ཕྱི་རོལ་པ་རྣམས་ཀྱི་འདོད་པ་ནང་བཞིན་རེ་ཡོད་ཀྱག། འོ་དེ་ཀུན་ང་དང་ནང་པ་སངས་རྒྱས་པའི་ཆོས་ལུགས་སི་ནང་དེ་ཀུན་ལ་བསམ་བློ་བཏང་དགོས་ས་མ་ནོག། འོ་ནང་པ་སངས་རྒྱས་པའི་ཆོས་ལ་བརྟེན་མཁན་ཀུན་ནི་ལུང་མ་བསྟན་གྱི་ལྟ་ངན་14་ལ་སོགས་པའི་ཨེ་ནེ་ག་བསམ་བློའི་ནང་ཆ་ན་དེའོ་ཁེ་ཏེ་ནང་ཞི་བ་མྱང་འདས་སམ་ཨེ་ནེ་ཐར་པའི་གོ་འཕང་ཐོབ་ཅེས་ལ་གནོད་སྐྱེལ་ཅེས་མ་ནེ་ཕན་ཐོགས་ས་མ་ནོག་ཟེར་མཁན་ནི་སྐོར་ལ་ད་དེ་རིང་ངི་ཀ་ན་ང་དང་དེ་ནེ་གསུངས་ཏེ་ཡོངས་ཏེ་ནོག། སོང་པ་སང་ན་ད་དག་ས་ཡི་ཀ་ན་རྩ་བའི་ནང་ཁེ་ཏེ་ནང་ལུང་མ་བསྟན་པ་14་འཇིག་རྟེན་ན་ཉི་མའི་གཉེན་གྱིས་རབ་བསྲུངས་གང་ལགས་པ་ཟེར་ཏེ་འདུག་ང་ལེ། འོ་སོང་པ་སང་ན་ད་ལུང་མ་བསྟན་གྱི་ལྟ་ངན་14་ཟེར་མཁན་པོ་ཅིག་ད་གོ་མའི་ཀ་ང་དང་དེ་ནེ་ལུང་དུ་བསྟན་པ་དང་ལུང་དུ་མ་བསྟན་པ་ཟེར་མཁན་པོ་ཧ་གོ་དགོས་ཤེས་པོ་མ་ཁག་ཅན་ཆེད་ཀྱག་ཧ་ལེ། ད་ལུང་དུ་བསྟན་པ་དང་ལུང་དུ་མ་བསྟན་པ་ཟེར་མཁན་པོ་ཅིག་ད་དེ་ནང་གོ་རྒྱུ་ཁག་གཉིས་ཡོད་ཀྱག། ཨིན་ནའང་དུས་རྒྱུན་ན་ལུང་དུ་བསྟན་པ་དང་ལུང་དུ་མ་བསྟན་པ་ཟེར་མཁན་པོ་ཅིག་ག་དགེ་བའི་ཕྱོགས་ལ་ཨེ་ནེ་ག་ཁེ་ཏེ་ནང་ང་དང་དེ་ནེ་ལུང་དུ་བསྟན་པ་ཟེར་ར་ནོག། འོ་དེ་ནེ་ག་མདོར་བསྡུ་ན་ལུང་དུ་བསྟན་པ་ལུང་དུ་མ་བསྟན་པ་དེ་གཉིས་ཀྱི་ནང་དེ་ནེ་ག་ཁེ་ཏེ་ནང་ཨེ་ནེ་ག་ཁེ་ཏེ་ནང་དགེ་བ་དང་མི་དགེ་བ་ལ་ཨེ་ནེ་ལུང་དུ་བསྟན་པ་དང་ཨེ་ནེ་ལུང་དུ་མ་བསྟན་པ་ཟེར་མཁན་པོ་ཅིག་དགེ་མི་དགེ་གང་དུ་ཡང་ཨེ་ནེ་མ་འདུས་པ་དགེ་བ་དང་མི་དགེ་བ་གང་ཡང་མ་ཡིན་པའི་ཨེ་ནེ་ག་ང་དང་དངོས་པོ་རེ་ཡོད་ཀྱག། འོ་དེ་ཀུན་ལ་ལུང་མ་བསྟན་ཞུ་ནོག། ད་དགེ་བ་ནང་མི་དགེ་བ་ལ་ཟེར་བ་པོ་ཅིག་ང་ཏང་དུས་རྒྱུན་ན་ཡང་ང་ཏང་དཔེ་ཆ་ཕྱག་དཔེ་གཞུང་ངོ་ནས་ན་དགེ་བའི་མཚན་ཉིད་ཟེར་ན་དགེ་བའི་དོན་དག་པོ་ལ་ཅི་གསུངས་ཏེ་ཡོང་ཅི་ཟེར་ན། ལུང་དུ་བསྟན་པ་གང་ཞིག་རྣམ་པར་དཀར་བའི་ཆོས་སུ་དམིགས་པ་ཨེ་ནི་དགེ་བའི་མཚན་ཉིད་ཟེར་ནོག། ད་དགེ་བའི་མཚན་ཉིད་ཟེར་བ་པོ་ཅིག་ང་ཏང་དགེ་བའི་དོན་དག་པོ་ག་ཟུག་ཟེར་ན་ལུང་དུ་བསྟན་མཁན་ཅིག་ཨེ་ནི་རྣམ་པར་དཀར་པོའི་ལས་ཤིག་ལ་ཨེ་ནི་དགེ་བ་ཟེར་ར་ནོག། ད་ལུང་དུ་བསྟན་པ་གང་ཞིག་རྣམ་པར་ཨེ་ནི་ག་ནག་པོའི་ཆོས་ལ་ཨེ་ནི་ག་ཁེ་ཏེ་ན་མི་དགེ་བ་ཟེར་ར་ནོག་ཟེར་ཏེ་ག་ཁེ་ཏེ་ན་ང་ཏང་འདུལ་བའི་ཕྱག་དཔེ་ངོ་ནས་ན་དེའོ་གསུངས་ཏེ་ཡོང་འདུག་ཨ་ལེ། ད་དེའི་ལུང་བསྟན་པོ་ཁེ་ཏེ་ན་ཨེ་ནི་སངས་རྒྱས་སི་མདོར་བསྡུ་ན་ག་ཁེ་ཏེ་ན་དགེ་བ་དང་མི་དགེ་བ་གང་རུང་དུ་ལུང་དུ་བསྟན་པ་ཟེར་ཏེ་ནོག་ཧ་ལེ། དེ་ལུང་དུ་བསྟན་པ་དོ་སངས་རྒྱས་སི་དུ་དགེ་བ་ཡིན་ནོག་དུ་མི་དགེ་བ་ཡིན་ནོག་ཟེར་ཏེ། ད་ཨེ་ནི་ལུང་མ་བསྟན་ཟེར་མཁན་པོ་ཅིག་དཔེར་ན་ང་ཏང་ལྕང་མ་ཟེར་ར་ཙོགས་རྡོ་ཟེར་ར་ཙོགས་ཨེ་ནི་ག་བྲག་ཟེར་ར་ཙོགས་ཨེ་ནི་སངས་རྒྱས་སི་དུ་དགེ་བ་ཡང་ཡིན་ནོག་གསུངས་ཏེ་མེད་ཀྱག། དེ་མི་དགེ་བ་ཡིན་ནོག། ཁོ་ཡིན་ནང་མེན་ནོག། ག་ཁེ་ཏེ་ན་ང་ཏང་བྲག་ནང་རི་ནང་དེ་ཚང་མ་ཁེ་ཏེ་ན་ལུང་མ་བསྟན་གྱི་ཆོས་ཡིན་ནོག་མ་གཏོགས་ཨེ་ནི་དགེ་བའི་ཆོས་དང་མི་དགེ་བའི་ཆོས་ཅང་ཞིག་ཡིན་མ་ནོག་པ། དཔེར་ན་ང་ཏང་སྲོག་གཅོད་པ་དང་མ་བྱིན་པ་ལེན་པ་ཅི་ནོག། སྲོག་གཅོད་པ་དང་མ་བྱིན་པ་ལེན་པ་མི་དགེ་བ་སོང་པ་སང་ན་དེའོ་ཁེ་ཏེ་ན་རྣམ་པར་ནག་པའི་ལས་ཡིན་ནོག། དེའོ་སངས་རྒྱས་སི་མི་དགེ་བ་ཡིན་པ་སངས་རྒྱས་སི་དེའོ་དང་ཨེ་ནི་དེ་མཁས་པ་རྣམས་ཀྱི་དགོངས་འགྲེལ་གྱི་བསྟན་བཅོས་ནང་ལ་གསུངས་ཏེ་ཡོད་པ་སང་ན་འོ་དོ་ལུང་དུ་བསྟན་མཁན་གྱུར་ཏེ་ནོག། ཡིན་ནའང་ལུང་དུ་བསྟན་ཏེ་ཡོད་ཀྱག། ལུང་དུ་རྣམ་པར་ནག་པའི་ཆོས་ཡིན་པ་གསུངས་ཏེ་ཡོད་ཀྱག། ད་དེ་ན་ཙོགས་ལ་སྲོག་གཅོད་སྤངས་པའི་དགེ་བ་མ་བྱིན་ལེན་སྤངས་པའི་དགེ་བ་ལ་སོགས་པ་སངས་རྒྱས་སི་མདོ་དང་དེའི་དགོངས་འགྲེལ་གྱི་བསྟན་བཅོས་ནང་ལ་ཨེ་ནི་མི་དགེ་དགེ་བ་ཡིན་པ་གསུངས་ཏེ་ཡོད་ཀྱག། འོ་དེའང་ཁེ་ཏེ་ན་རྣམ་པར་དཀར་བའི་ཆོས་ཡིན་པ་སང་ན་དགེ་བ་ཡིན་པ་གསུངས་པ་སང་ན་འོ་དོ་ལུང་དུ་བསྟན་པ་གྱུར་ཏེ་ནོག། སོང་པ་སང་ན་ད་དུས་རྒྱུན་ན་ལུང་དུ་བསྟན་པ་དང་མ་བསྟན་པ་ཟེར་མཁན་པོ་ཅིག་དགེ་བ་དང་མི་དགེ་བ་གང་རུང་ཞིག་ལ་ལུང་དུ་བསྟན་པ། དགེ་བ་དང་མི་དགེ་བ་གང་ཡང་མ་ཡིན་པའི་ཨེ་ནི་དངོས་པོ་རྣམས་ལ་ལུང་མ་བསྟན་ཞུ་ནོག། ཡིན་ནའང་དག་ས་སྐབས་སུ་བབ་པ་ང་ཏང་ལུང་མ་བསྟན་གྱི་ལྟ་ངན་14་ཟེར་མཁན་པོ་ཅིག། ད་ལུང་མ་བསྟན་གྱི་ལྟ་ངན་14་ཟེར་མཁན་པོ་ཅིག་དེའོ་ཁེ་ཏེ་ན་ག་ཟུག་གི་ཡོངས་ཀྱག་ཟེར་ན། ཨེ་ནི་ཕྱི་རོལ་པའི་དཔེ་དེ་ན་ང་ཏང་ཕྱི་རོལ་པ་ཧ་ལེ་གྲངས་ཅན་པ་རྒྱང་འཕེན་པ་གཅེར་བུ་པ་འོ་སེར་སྐྱ་པ་ལ་སོགས་པ་ཕྱི་རོལ་པ་མ་མང་པོ་ཞིག་ཧ་ལེ་ག་ཁེ་ཏེ་ན་ང་ཏང་སངས་རྒྱས་བཅོམ་ལྡན་འདས་ཨེ་ནི་མི་ཡུལ་འཇིག་རྟེན་འདི་ཀ་མ་སྐྱོད་ད་སང་སྔན་ལ་ཡང་ཕྱི་རོལ་པ་མང་པོ་ཞིག་ཡོད་དེ་ནོག། སྐྱོད་དེ་སྟིང་ན་ཡང་ཨེ་ནི་ཕྱི་རོལ་པ་མ་མང་པོ་ཞིག། ད་ཕྱི་རོལ་པ་ཟེར་མཁན་པོ་ཅིག་སྐབས་དེ་དུས་ཕྱི་རོལ་པ་ཁེ་ཏེ་ན་ང་ཏང་མང་ཆེ་བ་ད་ཧིན་དུའི་ཆོས་ལུགས་ཟེར་ན་འདྲ་མི་འདྲ་མང་པོ་དང་། དཔེར་ན་ང་ཏང་དེང་སང་ཇེན་ཟེར་མཁན་ནང་འོ་ད་དེ་ཟུག་མང་པོ་འདུག་ག། ང་ཏང་ན་གཅེར་བུ་པ་ཟེར་ནོག་ཧ་ལེ་ཇེན་ཀུན་ལ། འོ་སོང་པ་སང་ན་འོ་ཟུག་གི་ཆོས་ལུགས་མང་པོ་ཞིག་ཡོད་པ་སང་ན་འོ་ན་ཕྱི་རོལ་པའི་དྲང་སྲོང་ཡང་མེན་ན་ཁོང་རང་གི་ད་ང་ཏང་ས་དུ་ཟེར་ནང་འོ་བ་བ་ཟེར་ནང་འོ་དེ་ཀུན་ཡོང་མིན་ནོག། ད་རི་ཡ་འདུག་མཁན་སྒོམ་རྒྱབ་ཤིང་ནགས་དཀྱིལ་ལ་འདུག་མཁན་བསོད་སྙོམས་བྱོན་ཅིག་འོ་ཟུག་འདུག་མཁན་ཡོང་མ། འོ་ཕྱི་རོལ་པའི་དྲང་སྲོང་མང་པོ་ཞིག་ཕྱི་རོལ་པའི་དུས་རྒྱུན་ན་ང་ཏང་ལྟ་བ་ངན་པ་62་ཟེར་ནོག། ཕྱི་རོལ་པའི་དྲང་སྲོང་ཁ་ཅིག་གིས་ལྟ་བ་ངན་པ་62་པོ་ཨེ་ནི་ཁོང་རང་གི་ད་ག་ཁེ་ཏེ་ན་ལྟ་བ་ཡིན་ནོག། ཁོང་རང་གི་ལྟ་ཚུལ་ཅིག་ཡིན་ནོག། འོ་དེ་བསྡོམས་ཏེ་ཨེ་ནི་ལྟ་བ་ངན་པ་14་ནང་བསྡུས་ཏེ་ཨེ་ནི་སྟོན་པ་བཅོམ་ལྡན་འདས་ལ་ཨེ་ནི་དྲི་བ་ཞུས་ཀྱག། སྟོན་པ་བཅོམ་ལྡན་འདས་ལ་དྲི་བ་ཞུས་པ་སང་ན་སྟོན་པ་བཅོམ་ལྡན་འདས་སིས་དེའོ་ལ་ཁེ་ཏེ་ན་ལན་མ་ན་མ་སལ་ཀྱག། ཧ་ལེ་སོང་པ་སང་ན་དེའོ་ལ་ཀ་མ་སལ་བ་སང་ན་དེ་ལ་ལུང་མ་བསྟན་པ་སང་ན་འོ་དེ་ན་ཨེ་ནི་ག་ཁེ་ཏེ་ན་དག་ས་ལྟ་བ་ངན་པ་14་ལ་ཨེ་ནི་སངས་རྒྱས་བཅོམ་ལྡན་འདས་ཀྱིས་ལན་མ་གསུངས་པ་སང་ན་འོ་དེ་ལ་ལུང་མ་བསྟན་ཟེར་དང་། ཕྱི་རོལ་པ་རྣམས་ཀྱིས་སངས་རྒྱས་ལ་དྲི་བ་ཞུས་ཀྱག། ཡིན་ནའང་དྲི་བ་ལ་ལན་པོ་མ་བསྟན་པ་སང་ན་མ་གསུངས་པ་སང་ན་ལུང་མ་བསྟན་གྱི་ལྟ་བ་ཟེར་ཏེ་ནོག་ད། འོ་ན་ཁོང་གི་ལྟ་བ་ག་ཟུག་རེད་ཟེར་ན་པོ་ཅིག་ཨེ་ནི་ཕྱི་རོལ་པ་རྣམས་ཀྱིས་དག་ས་ལྟ་བ་ངན་པ་14་ཚང་མ་གང་ཟག་གི་བདག་ཡང་མེན་ན་ནི་ཆོས་ཐམས་ཅད་བདེན་པར་གྲུབ་པའམ་གང་ཟག་གི་བདག་ཏུ་གྲུབ་པ་གཞིར་བཞག་སྟེ་ཁོ་རང་ལྟ་བ་འོ་ཟུག་ཞིག་ཁུར་ཏེ་ཨེ་ནི་དྲི་བ་ཞུས་པ་སང་ན་སངས་རྒྱས་སིས་ཨེ་ནི་ག་ཁེ་ཏེ་ན་ད་དེ་ལ་ལན་མ་གསུང་ཅེས་སི་དོན་དག་པོ་ཅི་ནོག་ཟེར་ན། སངས་རྒྱས་སིས་དེ་ལ་ལན་གསུངས་ན་ཨེ་ནི་ཁོང་གི་ལན་ཁོང་གི་དྲི་བ་ཁེ་ཏེ་ན་གང་ཟག་གི་བདག་ཡོད་མཁན། གང་ཟག་གི་བདག་མདོར་བསྡུ་ན་ང་ཏང་ཨཱཏྨ། ཧ་ལེ་དཔེར་ན་ང་ཏང་ནང་པ་སངས་རྒྱས་སི་ཨན་ཨཱཏྨ་ཞུ་ནོག་པ། བདག་མེད་ཞུ་ནོག་པ། ཁོང་ཁེ་ཏེ་ན་བདག་ཡོད་བདག་མེད་ན་མ་ན་ཆོས་ཀྱི་ནང་ལ་སྐྱེ་བ་སྔན་མ་ན་འདི་ཡོང་མཁན་མི་ནུག། འདི་ན་ཕྱི་མ་ཆ་མཁན་མི་ནུག། ཨེ་ནི་སྐྱེ་བ་སྔ་ཕྱི་རྣམ་གཞག་ཁོ་རང་མ་ན་ཐ་དད་མི་ནུག་བསམ་སྟེ་འོ་ཟུག་གི་ལྟ་བ་རེ་ཁུར་ཏེ་ཨེ་ནི་གང་ཟག་གི་བདག་གྲུབ་སྟེ་འདུག། གང་ཟག་གི་བདག་ཡོད་འདུག་ཟེར་ཏེ་ཁས་ལེན་ཏེ་ཨེ་ནི་དེ་ན་ལྟ་བ་འོ་གཞིར་བཞག་སྟེ་དྲི་བ་ཞུས་པ་སང་ན། ད་སངས་རྒྱས་བཅོམ་ལྡན་འདས་ཀྱིས་གང་ཟག་གི་བདག་ནི་རྩ་བ་ཁོ་རང་ཡོད་མེད་པ་སང་ན་ད་ཡོད་པ་ཁོའི་ལྟ་བ་ཞུ་ཅེས་སི་དྲི་བ་ཁེ་ཏེ་ན་ཡོད་མཁན་གཞིར་བཞག་སྟེ་ཞུས་པ་སང་ན་དེ་ན་ནང་ཡོད་པར་གཞིར་བཞག་སྟེ་གསུངས་ན་ནི་ཆོས་ཀྱི་གནས་ལུགས་དངོས་པོའི་གནས་སྟངས་དང་འགལ་ལེད་ཀྱག། ད་ཡང་ནང་པ་སངས་རྒྱས་པའི་འདོད་པ་ནང་བཞིན་ནང་པ་སངས་རྒྱས་པའི་ལྟ་སྟངས་ནང་བཞིན་གང་ཟག་གི་བདག་མེད་མཁན་གྱི་ལྟ་བ་གཞི་ལ་བཞག་སྟེ་ལན་གསུངས་ན་ནི། ཨེ་ནི་ག་དག་ས་དྲི་བ་ཞུ་མཁན་ནི་ཕྱི་རོལ་པ་གུན་ཁེ་ཏེ་ནང་ཨེ་ནི་བདག་མེད་ཀྱི་རྣམ་གཞག་སྟོན་པའི་དེ་ནི་ག་སྐབས་སུ་བབས་ཏེ་མེད་ཀྱག། སྣོད་དུ་རུང་སྟེ་མེད་ཀྱག། མེད་པ་སང་ན་ད་ཁོང་དྲི་བ་ཞུ་མཁན་པོ་ལ་ལན་སལ་ན་ནི་མ་འགྲིག། མ་སལ་ན་ཡང་མ་འགྲིག་པ་སང་ན་ཅི་ཡ་ཟེར་ན་སལ་ན་ཅི་ཡ་མ་འགྲིག། གང་ཟག་གི་བདག་ཡོད་མཁན་པོ་གཞིར་བཞག་སྟེ་ཁོང་གི་ཁོ་རང་གི་འདོད་པ་ནང་བཞིན་ཅིག་གི་དྲི་བ་སལ་ན་ནི་དངོས་པོའི་གནས་ཚུལ་ལ་གང་ཟག་གི་བདག་ཡོད་མེད་ཀྱག། དཔེར་ན་ང་ཏང་རི་བོང་ངི་མགོ་ལ་རྭ་ཅོ་ཡོད་མེད་ཀྱག། ད་རི་བོང་ངི་མགོ་ལ་རྭ་ཅོ་ཨེ་ནི་ཆུང་ཙེ་ཡོད་ཀྱག་ག། རིང་མོ་ཡོད་ཀྱག་ག། རོམ་པོ་ཡོད་ཀྱག་ག། ཕྲ་མོ་ཡོད་ཀྱག་ག་ཟེར་དྲི་བ་བཏང་ན། རྭ་ཅོ་ཁོ་རང་ཡོད་མེད་པ་ལ་དེ་ལ་ཕྲ་མོ་དང་རོམ་པོ་དང་རིང་མོ་དང་ཐུང་ཙེ་དང་ཟེར་ཅིག་ཨི་ཟུག་གི་རྣམ་གཞག་དབྱེ་བ་ཕེ་ཉན་ཆ་ཞིག་ཡོད་མེད་ཀྱག། ཅི་ཡ་ཟེར་ན་རི་བོང་ངི་མགོ་ལ་རྭ་ཅོ་ཁོ་རང་མེད་པ་ལ་ཨེ་ནི་ཁོའི་རྭ་ཅོ་རིང་མོ་ཐུང་ཙེ་རོམ་པོ་ཕྲ་མོ་ཟེར་ཆ་སི་རྣམ་གཞག་པོ་ཁོ་རང་ཡོང་ཅེས་མེད་པ་སང་ན། ཨ་ནི་ད་དེ་བོ་རོམ་པོ་ཡིན་ནོག་ཟེར་ན་འགྲིག་ག་མེད་ཀྱག། ཕྲ་མོ་ཡིན་ནོག་ཟེར་ན་འགྲིག་ག་མེད་ཀྱག། ཐུང་ཙེ་ཡིན་ནོག་ཟེར་ན་རིང་མོ། ཅི་ཡ་ཟེར་ན་རྭ་ཅོ་ཁོ་རང་མདོར་ན་ཙོགས་ལ་གང་ཟག་གི་བདག་ཡོད་མེད་པ་སང་ན་ཨེ་ནི་ད་གང་ཟག་གི་བདག་ཨེ་ནི་ག་བདག་དང་འཇིག་རྟེན་རྟག་པ་ཡིན་ནོག། མི་རྟག་པ་ཡིན་ནོག། གཉིས་ཀ་ཡིན་ནོག། གཉིས་ཀ་མ་ཡིན་མཁན་པོ་ནོག་ཟེར་ཏེ་འོ་དེ་ནི་དྲི་བ་ལ་ལན་གསུང་ཉན་ཆ་མེད་པ་སང་ན་སངས་རྒྱས་བཅོམ་ལྡན་འདས་སི་འོ་དོ་ལ་ལན་མ་གསུངས་པ་སང་ན་ཨེ་ནི་འོ་དོ་ན་ལུང་མ་བསྟན་ཟེར་ཏེ་ད་གསུང་ཅེས་སི་དོན་དག་པོ་འོ་དེ་ནོག། འོ་ན་ལྟ་བ་ངན་པ་14་ད་ཁོང་ས་ལེ། འོ་ན་ཕྱི་རོལ་པ་རྣམས་ཀྱིས་ལྟ་བ་ངན་པ་14་དོ་ག་ཟུག་གི་བཟོ་ན་ཟེར་ན་ཨེ་ནི་དེ་ནང་སྔོན་གྱི་མཐའ་ལ་བརྟེན་པ་བཞི་དྲི་བ་བཞི་གསུངས་ཀྱག། ཕྱི་མའི་མཐའ་ལ་བརྟེན་པའི་དྲི་བ་བཞི་གསུངས་ཀྱག། ཨེ་ནི་མྱང་འདས་ཀྱི་མཐའ་ལ་བརྟེན་པའི་དྲི་བ་བཞི་གསུངས་ཀྱག། ཨེ་ནི་ལུས་དང་སྲོག་རྫས་གཅིག་ཡིན་ནམ་ཡང་མིན་ན་རྫས་གཅིག་ཏུ་བདེན་པར་ལྟ་བ་དང་རྫས་གཅིག་ཐ་དད་དུ་ཨེ་ནི་བདེན་པར་ལྟ་བ་གཉིས་གསུངས་པ་སང་ན་འོ་ད་བཞི་བཞི་བཞི་ཚེར་མ་གསུམ་མེ་ཀ་12་དེ་ཀ་ད་རུང་གཉིས་བསྣན་པ་སང་ན་14་མ་སྐྱོད་ད་འོ་ཟུག་གི་དྲི་བ། ད་འོ་ན་ག་ཁེ་ཏེ་ན་ཧ་ལེ་དེ་ནི་ག་ཨེ་ནི་ད་དེ་ནང་ང་ཁེ་ཏེ་ན་སྔོན་གྱི་མཐའ་ལ་བརྟེན་པ་བཞི། ཕྱི་མའི་མཐའ་ལ་བརྟེན་པ་བཞི། ཨེ་ནི་ག་མྱང་འདས་ཀྱི་མཐའ་ལ་བརྟེན་པ་བཞི་ཟེར་མཁན་པོ་འོ་ཟུག་གསུངས་ཏེ་ཡོད་ན། ཧ་ལེ། སོང་པ་སང་ན་ད་འོ་ན་སྔོན་གྱི་མཐའ་ལ་བརྟེན་པ་བཞི་ག་ཟུག་གི་གསུངས་ཀྱག་ཟེར་ན། གང་ཟག་གི་བདག་དང་འཇིག་རྟེན་རྟག་པ་ཡིན་ནམ། མི་རྟག་པ་ཡིན་ནམ། གཉིས་ཀ་ཡིན་ནམ། གཉིས་ཀ་མ་ཡིན་པ་ཡིན་ནམ་ཟེར་ཏེ་འོ་ཟུག་གི་དེ་ནི་ག་མདོར་ན་གཉིས་ཀ་མ་ཡིན་པའི་བདེན་པ་ཨེ་ནི་ག་ཅི་ཟེར་ཆོག་ད་ང་ཏང་བདེན་པར་ཡིན་ནམ་ཟེར་བདེན་པར་ལྟ་བ་ཡིན་ནམ་ཟེར་ཏེ་ཨེ་ནི་ག་དྲི་བ་ཞུས་པ་སང་ན་ད་གང་བདག་ཁོ་རང་ཡོད་མེད་པ་སང་ན་ཨེ་ནི་གང་ཟག་གི་བདག་དང་འཇིག་རྟེན་ཨེ་ནི་བདག་ཏུ་གྲུབ་པའི་ཧ་ལེ་ཨེ་ནི་ག་བདེན་པ་ཡིན་ནམ། ཨེ་ནི་ག་ཁེ་ཏེ་ན་ཧ་ལེ་ག་ཁེ་ཏེ་ན་གང་ཟག་གི་བདག་དང་འོ་དེ་ནི་ག་འཇིག་རྟེན་གཉིས་ཀ་རྟག་པ་ཡིན་ནམ་མི་རྟག་པ་ཡིན་ནམ་གཉིས་ཀ་ཡིན་ནམ་གཉིས་ཀ་མ་ཡིན་ནམ། འོ་དེ་དྲི་བ་བཞི་ཀ་ལ་ལན་མ་གསུངས་པ་སང་ན་འོ་དེ་ལ་ཁེ་ཏེ་ན་ང་ཏང་ཅི་ཞུ་ནོག། སྔོན་གྱི་མཐའ་ལ་བརྟེན་པའི་དྲི་བ་བཞི་ཞུ་ནོག། ད་དེ་ཡོག་པའི་ཀ་ཨེ་ནི་ཕྱི་མའི་མཐའ་ལ་བརྟེན་པའི་དྲི་བ་བཞི་ཅི་ནོག་ཟེར་ན། གང་ཟག་གི་བདག་དང་འཇིག་རྟེན་མཐའ་དང་ལྡན་པ་ལྡན་ནམ། ལྡན་པ་ལྟ་བ། ཨེ་ནི་མཐའ་དང་མི་ལྡན་པ་ལྟ་བ། ལྡན་མི་ལྡན་གཉིས་ཀ་ལྟ་བ། ལྡན་མི་ལྡན་གཉིས་ཀ་མ་ཡིན་པ་ལྟ་བ་ཟེར་མཁན་པོ་ཁེ་ཏེ་ན་ཕྱི་མའི་མཐའ་ལ་བརྟེན་པ་བཞི། ད་དེ་འཇུག་པའི་ཀ་ཨེ་ནི་མྱང་འདས་ཀྱི་མཐའ་ལ་བརྟེན་པ་བཞི་ཅི་ནོག་ཟེར་ན། ཨེ་ནི་གྲོལ་བའི་མདོར་བསྡུ་ན་གྲོལ་བའི་དེ་ནི་གང་ཟག་གི་བདག་ཧ་ལེ་མདོར་བསྡུ་ན་དེ་བཞིན་གཤེགས་པ་ཨེ་ནི་གྲོངས་ཕན་ཆད་དུ་ཨེ་ནི་འབྱུང་བ་ལྟ་བ། མི་འབྱུང་བ་ལྟ་བ། འབྱུང་མི་འབྱུང་གཉིས་ཀ་ལྟ་བ། འབྱུང་མི་འབྱུང་གཉིས་ཀ་མ་ཡིན་པ་ལྟ་བ་ཟེར་མཁན་པོ་ཅིག་ཨེ་ནི་མྱང་འདས་ཀྱི་མཐའ་ལ་བརྟེན་པ་ཨེ་ནི་བཞི་ནོག། ད་ག་མདོར་བསྡུ་ན་སྔོན་གྱི་མཐའ་ལ་བརྟེན་པ་བཞི། ཕྱི་མའི་མཐའ་ལ་བརྟེན་པ་བཞི། ཨེ་ནི་མྱང་འདས་ཀྱི་མཐའ་ལ་བརྟེན་པའི་དྲི་བ་བཞི་གསུངས་པ་སང་ན་བཞི་གསུམ་12། དེའི་སྟེང་དུ་ལུས་དང་སྲོག་ཧ་ལེ་དེ་ནི་རྫས་གཅིག་ཏུ་ཨེ་ནི་བདེན་པར་ལྟ་བ་དང་ཨེ་ནི་རྫས་གཅིག་ཏུ་ཨེ་ནི་བདེན་པར་ལྟ་བ། ཨེ་ནི་ག་ཁེ་ཏེ་ན་བདེན་པར་ལྟ་བ་དང་ལུས་དང་སྲོག་རྫས་ཐ་དད་དུ་ཨེ་ནི་བདེན་པར་ལྟ་བའི་ལྟ་བ་གཉིས་ཡོད་པ་སང་ན་འོ་དེ་ལྟ་བ་ཨེ་ནི་14་པོ་ལ་ང་ཏང་དེ་ནི་ག་ཁེ་ཏེ་ན་ནང་པ་སངས་རྒྱས་པའི་ཆོས་ལུགས་ཟེར་ན་ཅི་གསུངས་ནོག་ཟེར་ན། ལུང་མ་བསྟན་གྱི་ལྟ་བ་ངན་པ་14་ཞུ་ནོག། འོ་ད་ལུང་མ་བསྟན་གྱི་ལྟ་བ་ངན་པ་14་ལ་ཨེ་ནི་དེ་ལ་ལུང་མ་བསྟན་ཅི་ཡ་ཞུས་ཏེ་ནོག་ཟེར་ན་སངས་རྒྱས་བཅོམ་ལྡན་འདས་ཀྱིས་ཨེ་ནི་ག་ཁོང་གི་དྲི་བ་ཞུས་པ་སང་ན་དེ་ལ་ཨེ་ནི་སྐབས་སུ་བབ་པའི་དྲི་བ་ཞུ་མཁན་ནི་ཕྱི་རོལ་པ་གུན་ཨེ་ནི་བདག་ཏུ་གྲུབ་པ་གཞིར་བཞག་སྟེ་ཨེ་ནི་དྲི་བ་ལ་ལན་སལ་ན་ནི་ཁོ་དངོས་པོའི་གནས་སྟངས་དང་མི་མཐུན་པ་ཡིན་ནོག། ཨེ་ནི་བདག་མེད་པའི་ནང་པ་སངས་རྒྱས་པའི་འདོད་པ་ནང་བཞིན་བྱས་ན་ནང་པ་སངས་རྒྱས་པའི་ལྟ་བ་ནང་བཞིན་བྱས་ན་ཨེ་ནི་བདག་ཆོས་ཐམས་ཅད་དེ་ནི་བདག་ཏུ་མ་གྲུབ་པའི་ཨེ་ནི་ལྟ་བ་གཞིར་བཞག་སྟེ་ཨེ་ནི་ལན་གསུངས་ན་ནི་ཨེ་ནི་ཁོ་སྐབས་སུ་བབ་པའི་དྲི་བ་ཞུ་མཁན་ནི་ཕྱི་རོལ་པ་གུན་ཁེ་ཏེ་ན་བདག་མེད་སྟོན་པའི་སྣོད་དུ་མི་རུང་བའི་གདུལ་བྱ་ཡིན་པ་སང་ན་འོ་དེ་ནང་མ་གསུངས་པ་སང་ན་འོ་དེ་ཀ་ན་ཅི་གསུངས་ནོག། ལུང་མ་བསྟན་གྱི་ལྟ་བ་ཨེ་ནི་14་ཟེར་ཏེ་གསུངས་ཏེ་ནོག་ཧ་ལེ། ད་གསུངས་པ་སང་ན་དག་ས་དེ་ཀ་ན་ཨེ་ནི་ད་དེ་ཀ་ན་ང་ཏང་ལུང་མ་བསྟན་པ་14་འཇིག་རྟེན་ན་གསུངས་ཏེ་འདུག་ག་ལེ། ཉི་མའི་གཉེན་གྱིས་རབ་གསུངས་གང་ལགས་པ། འོ་ད་དེ་ལྟ་བ་ངན་པ་14་ལ་ཨེ་ནི་ལུང་མ་བསྟན་གྱི་ལྟ་བ་ཡིན་ནོག། དེ་ལྟ་བ་ཁེ་ཏེ་ན་སངས་རྒྱས་བཅོམ་ལྡན་འདས་ཀྱིས་དེ་བོ་ཁེ་ཏེ་ན་ཨེ་ནི་ཁ་ཏང་ཕྱི་རོལ་པའི་དྲང་སྲོང་རྣམས་ཀྱིས་ཨེ་ནི་ག་བདག་ཏུ་གྲུབ་པ་གཞིར་བཞག་སྟེ་དྲི་བ་གསུངས་པ་སང་ན་དེ་བོ་ཨེ་ནི་ག་སྐབས་སུ་བབ་པ་བདག་མེད་སྟོན་པའི་སྣོད་དུ་མི་རུང་བའི་གདུལ་བྱ་ཡིན་པ་སང་ན་དེ་ལ་ལན་མ་གསུང་ང་། ཨེ་ནི་སངས་རྒྱས་བཅོམ་ལྡན་འདས་བཏང་སྙོམས་སུ་བཞུགས་པ་སང་ན་འོ་དེ་ད་ལུང་མ་བསྟན་གྱི་ལྟ་བ་ཡིན་མཁན་པོ་ཁེ་ཏེ་ན། ཉི་མའི་གཉེན་ཟེར་ན་ཡང་ང་ཏང་དེ་བོ་མཁྱེན་དགོས་ཏེ་ནོག། སངས་རྒྱས་བཅོམ་ལྡན་འདས་ཀྱི་མཚན་ཡིན་ནོག། ཧ་ལེ་སངས་རྒྱས་བཅོམ་ལྡན་འདས་ལ་ང་ཏང་ཁོང་གི་རིགས་རྒྱུད་ཀྱི་དབང་གིས་ཨེ་ནི་ག་ཤཱཀྱ་ཐུབ་པ། ཉི་མའི་གཉེན། ཨེ་ནི་བུ་རམ་ཤིང་པ། འོ་དེ་ན་ཙོགས་ལ་ཨེ་ནི་ག་ཁེ་ཏེ་ན་ཧ་ལེ་དེ་ནས་ག་ཁེ་ཏེ་ན་ཉི་མའི་གཉེན་བུ་རམ་ཤིང་པ་ཤཱཀྱ་ཐུབ་པ། ཡིན་ན་ཡང་དེ་ནས་སངས་རྒྱས་བཅོམ་ལྡན་འདས་འཁྲུངས་ཏེ་སྟིང་ན་ཨེ་ནི་ང་ཏང་ཁོ་རང་གི་ཡབ་རྒྱལ་པོ་ཟས་གཙང་གི་སལ་མཁན་ནི་དེ་ནས་མཚན་པོ་ལ་ཁེ་ཏེ་ན་ཨེ་ནི་སིདྡྷཱརྠ་ཐའམ་ཡང་ན་གཞོན་ནུ་དོན་གྲུབ། ཨེ་ནི་དེ་ན་ཙོགས་ལ་ཨེ་ནི་ག་ཁེ་ཏེ་ན་ལྷ་ཡི་ལྷ། འོ་ད་སངས་རྒྱས་བཅོམ་ལྡན་འདས་ལ་མཚན་མ་མང་པོ་འདུག་ག་ལེ། འོ་སོང་པ་སང་ན་ད་ཉི་མའི་གཉེན་ཟེར་མཁན་པོའང་ག་ཁེ་ཏེ་ན་ཁོང་རིགས་རྒྱུད་ཀྱི་དབང་གིས་ཨེ་ནི་སྔར་ཨེ་ནི་ཁོང་རིགས་རྒྱུད་ལ་ཨེ་ནི་ག་ད་དེ་ལོ་རྒྱུས་པོ་མང་པོ་ནོག། ཨེ་ནི་ག་བྲམ་ཟེ་གདོང་ནག་པས་ཨེ་ནི་ག་དེ་ནི་བདེན་ཚིག་བརྗོད་དེ་ཨེ་ནི་ག་ཁེ་ཏེ་ན་ཨེ་ནི་ཁོང་རང་གི་དེ་ནི་ག་ཁེ་ཏེ་ན་དགེ་སྦྱོང་ཧ་ལེ་ག་ཁེ་ཏེ་ན་གཽ་ཏ་མ་ལ་ཨེ་ནི་གཽ་ཏ་མ་ལ་ཨེ་ནི་ག་ཁེ་ཏེ་ན་སྲས་ཨེ་ནི་ག་མེད་པ་སང་ན་ད་ཁོང་རིགས་རྒྱུད་ཆ་ཆ་སི་དབང་གིས་ཨེ་ནི་ཁོང་རབ་བྱུང་ཡིན་པ་སང་ན་ཨེ་ནི་ག་ཁོང་རང་གི་དགེ་བའི་བཤེས་གཉེན་གྱིས་བྱིན་གྱིས་བརླབས་ཏེ་ཨེ་ནི་ཁོང་དེ་ནི་ཁུ་བ་ཐིགས་པ་གཉིས་དེ་ནི་ག་ང་ཏང་ཀུ་ར་མི་ཤིང་གི་ཁྲོད་བབས་ཏེ་འོ་ལ་ཕྲུ་གུ་གཉིས་སྐྱེས་ཏེ་འོ་དེ་ཕྲུ་གུ་གཉིས་པོ་ལ་ཨེ་ནི་ག་ཁེ་ཏེ་ན་ཉི་མའི་ཨེ་ནི་འོད་ཉི་མའི་དེ་ནི་དྲོད་ཕོག་སྟེ་འོ་དེ་ན་ཕྲུ་གུ་གཉིས་སྐྱེས་པ་སང་ན་ཨེ་ནི་འོ་དེ་ན་རྒྱུད་པའི་རྒྱུད་པ་ཡིན་པ་སང་ན་ཨེ་ནི་ཁོང་ཁེ་ཏེ་ན་ཉི་མའི་གཉེན་ཞུས་ཏེ་ནོག་ཧ་ལེ། སོང་པ་སང་ན་ཉི་མའི་གཉེན་གྱིས་རབ་གསུངས་གང་ལགས་པ། འོ་ཉི་མའི་གཉེན་གྱིས་སངས་རྒྱས་བཅོམ་ལྡན་འདས་ཀྱིས་ཨེ་ནི་ག་ཁེ་ཏེ་ན་ཨེ་ནི་གསུང་རབ་བི་ནང་ང་ཨེ་ནི་ལུང་མ་བསྟན་གྱི་ལྟ་བ་འོ་དེ་14་པོ་ཁེ་ཏེ་ན་ལུང་མ་བསྟན་གྱི་ལྟ་བ་ཡིན་ནོག། དེ་ལ་སངས་རྒྱས་སི་ལུང་མ་བསྟན་ཀྱག། ཨེ་ནི་དེ་ལ་ལན་མ་སལ་ཀྱག། ཅི་ཡ་ཟེར་ན་ཨེ་ནི་ལན་སལ་ཅེས་སི་སྐབས་སུ་བབས་ཏེ་མེད་པ་སང་ན་འོ་དེ་ཀ་ན་སངས་རྒྱས་བཅོམ་ལྡན་འདས་ཅི་ཡིན་པ་ཧ་གོ་ནོག་ཟེར་ན་ཨེ་ནི་སངས་རྒྱས་བཅོམ་ལྡན་འདས་ཨེ་ནི་ཐམས་ཅད་མཁྱེན་པ་ཡིན་པ་འོ་དེ་ཀ་ན་ཧ་གོ་ནོག་གསུངས་ཏེ་ནོག། སངས་རྒྱས་བཅོམ་ལྡན་འདས་ཐམས་ཅད་མཁྱེན་པ་འོ་དེ་ཀ་ན་ག་ཟུག་གི་ཧ་གོ་ནོག་ཟེར་ན་པོ་ཅིག་ཨེ་ནི་ང་ཏང་དབུ་མ་རིན་ཆེན་ཕྲེང་བའི་ནང་ཧ་ལེ་འཇིག་རྟེན་མཐའ་དང་ལྡན་རྣམས་ཞེས། ཞུས་ན་རྒྱལ་བས་མི་གསུང་བཞུགས། གང་ཕྱིར་དེ་ལྟར་ཟབ་མོའི་ཆོས། སྣོད་མིན་འགྲོ་ལ་མ་གསུངས་པ། འོ་ཨེ་ནི་བདག་དང་འཇིག་རྟེན་ཨེ་ནི་མཐའ་དང་ལྡན་པ་ཡིན་ནམ། མི་ལྡན་པ་ཡིན་ནམ། ལྡན་མི་ལྡན་གཉིས་ཀ་ཡིན་ནམ། ལྡན་མི་ལྡན་གཉིས་ཀ་གང་ཡང་མ་ཡིན་པ་ཡིན་ནམ་ཟེར་ཏེ་དྲི་བ་ཞུ་ཡོན་པོ་ཅིག་སངས་རྒྱས་བཅོམ་ལྡན་འདས་ཀྱིས་ལུང་མ་བསྟན་ནམ། ཨེ་ནི་ལན་མ་གསུང་བ་བཞུགས་ཅེས་པོ་ཁེ་ཏེ་ནང་རྒྱལ་བ་མི་གསུང་བ་བཞུགས་ཅེས་པོ་ཁེ་ཏེ་ནང་ཨེ་ནི་ཁོ་ཕྱི་རོལ་པ་སྐབས་སུ་བབ་པ་དྲི་བ་ཞུ་མཁན་པོ་ཁེ་ཏེ་ནང་བདག་མེད་དམ་ཟབ་མོའི་ཆོས་སྟོན་པའི་སྣོད་རུང་གི་གདུལ་བྱ་མ་ཡིན་པ་སང་ན་ཨེ་ནི་ད་ཁོ་སྐབས་སུ་གསུངས་ན་ཡང་ཕན་ཐོགས་ཅང་མེད་པ་སང་ན་སངས་རྒྱས་བཅོམ་ལྡན་འདས་ཀྱིས་ཨེ་ནི་ལན་མ་གསུང་བ་ཨེ་ནི་ག་བཞུགས་ཅེས་པོ་ཁེ་ཏེ་ནང་སྣོད་མིན་འགྲོ་ལ་མ་གསུངས་པ། འོ་ད་གདུལ་བྱ་སྣོད་མིན་ལ་སངས་རྒྱས་སི་སང་ཆོས་གསུང་བ་མེད་ཀྱག། ཁོ་ཕན་ཐོགས་ཡོང་ཅེས་མེད་པ་སང་ན་གསུང་ན་དགོས་པའང་མེད་ཀྱག། དེ་ཉིད་ཕྱིར་ན་མཁས་རྣམས་ཀྱིས། ཀུན་མཁྱེན་ཐམས་ཅད་མཁྱེན་པར་བཤད། འོ་རྒྱུ་མཚན་དེ་ལ་བརྟེན་ནས་འོ་དེ་ནི་མཁས་པ་རྣམས་ཀྱིས་སངས་རྒྱས་བཅོམ་ལྡན་འདས་སིས་ཨེ་ནི་ཕྱི་རོལ་པས་ཨེ་ནི་ལྟ་བ་ངན་པ་14་ཡི་དྲི་བ་ལ་ལན་མ་གསུང་ཅེས་པོ་ལ་ལྟས་ཏེ་སངས་རྒྱས་བཅོམ་ལྡན་འདས་ཐམས་ཅད་མཁྱེན་པ་ཡིན་མཁན་པོ་དེ་ནི་ཤེས་འདུག་ཟེར་ཏེ་ནོག་ད། སོང་པ་སང་ན་འོ་དེ་ནི་འོ་འདུག་གསུངས་ཟེར། ད་དེ་དག་རྣམས་ལ་བསམ་པར་མི་བགྱི་སྟེ་ཟེར་ན་ད་ནང་པ་སངས་རྒྱས་པའི་ཆོས་ལུགས་ལ་བརྟེན་མཁན་ཅིག་ཐར་པ་དང་ཐམས་ཅད་མཁྱེན་པའི་གོ་འཕང་དོན་དུ་གཉེར་མཁན་ནི་གང་ཟག་གདུལ་བྱ་སློབ་མ་སུ་དང་སུ་ཞིག་ཡིན་ན་ཡང་འོ་ལུང་མ་བསྟན་གྱི་ལྟ་བ་14་ཡི་རྗེས་སུ་འབྲངས་ཏེ་ལུང་མ་བསྟན་གྱི་ལྟ་བ་14་ཡི་དེ་ནི་སེམས་ལ་ཨེ་ནི་བསམ་དགོས་ས་མ་ནོག། དོ་ལ་བསམ་བློ་བཏང་ན་ཡང་དེ་ལ་སློབ་སྦྱོང་བཅོ་ན་ཡང་དེ་ལ་ཐོས་བསམ་ལ་སོགས་པ་ཅི་ཞིག་བཅོ་ན་ཕན་ཐོགས་ཅང་མེད་ཀྱག་གསུངས་ཏེ་ནོག། དེ་དག་རྣམས་ལ་བསམ་པར་མི་བགྱི་སྟེ་ཟེར་པོ་ཅིག་ལུང་མ་བསྟན་གྱི་ལྟ་བ་14་ལ་འོ་བསམ་བློ་བཏང་སྟེ་སློབ་སྦྱོང་བཅོས་ཏེ་སྒོམ་ཉམས་ལེན་བཅོ་དགོས་ཤེས་ཅང་མེད་ཀྱག། དོ་བཅོ་ན་ཡང་འགལ་རྐྱེན་ཅིག་གམ་གནོད་སྐྱོན་ཅིག་མ་གཏོགས་ཕན་ཐོགས་ཅང་མེད་ཀྱག་གསུངས་ཏེ་ནོག། དེ་ཡི་བློ་ནི་ཞི་བར་མི་འགྱུར་བགྱིད་མ་ལགས། གལ་ཏེ་ལུང་མ་བསྟན་གྱི་ལྟ་བ་ངན་པ་14་ལ་བསམ་བློ་བཏང་མཁན་ནི་མི་ཞིག་ཡིན་ན་བསམ་བློ་བཏང་མཁན་ཅིག་ཡིན་ན་དོ་ལ་ཨེ་ནི་ཆོས་ཡིན་བསམ་སྟེ་དོ་ཉམས་ལེན་བཅོ་མཁན་ཅིག་ཡིན་ན་འོ་དེ་མི་རྣམས་ཀྱིས་བསམ་བློའམ་བློ་གྲོས་སམ་ཤེས་པའོ་ཁེ་ཏེ་ན་ཞི་བ་མྱང་འདས་ནམ་ཡང་ཐོབ་རུང་བ་མ་ནོག། འོ་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ནམ་ཡང་ཐོབ་པ་མ་ནོག། གསུངས་པ་སང་ན་ལུང་མ་བསྟན་གྱི་ལྟ་བ་ངན་པ་14་ཁེ་ཏེ་ན་ལྟ་བ་ངན་པ་ཡིན་ནོག། ཐར་པ་དང་ཐམས་ཅད་ མཁྱེན་པའི་གོ་འཕང་ཐོབ་བྱ་ལ་འགལ་རྐྱེན་ནམ་གེགས་བཅོ་མཁན་ནི་བསམ་བློའམ་ལྟ་བ་ཞིག་ཡིན་ནོག་མ་གཏོགས་ཡང་དག་པའི་ལྟ་བ་མ་ནོག་ཟེར་པོ་ཅིག་ད་ང་ཏང་ཡོང་ཅེས་ཅན་ནི་ནང་ཨེ་ནི་རྟེན་འབྲེལ་ལམ་ཨེ་ནི་ཡང་དག་པའི་ལྟ་བའི་སྐོར་ལ་གསུང་ཅེས་ཡིན་པ་སང་ན་མ་གསུང་བ་སང་སྔན་ལ་ཨེ་ནི་ག་སྤང་དགོས་ཤེས་སི་ལྟ་བ་ངན་པ་ཅི་ཞིག་ཡོད་ཀྱག། བསམ་བློ་བཏང་མི་དགོས་ཤེས་སི་ལྟ་བ་ངན་པ་ཅི་ཞིག་ཡོད་ཀྱག། འོ་དེ་སྐོར་ལ་ཨེ་ནི་ག་ད་ང་ཏང་ཤོ་ལོ་ཀ་ཨེ་ནི་ག་20་དག་ས་108་ནང་ཨེ་ནི་8་པའི་ནང་འོ་དེ་སྐོར་ལ་གསུངས་ཏེ་ནོག། སོང་པ་སང་ན་ད་ང་ཏང་དེ་ཀ་ན་ཤེས་དགོས་ཤེས་པོ་ཅི་ནོག་ཟེར་ན་འོ་ད་ཕྱི་རོལ་པས་ཡང་མེན་ན་དྲང་སྲོང་རྣམས་ཀྱིས་སངས་རྒྱས་ལ་ཞུས་ཏེ་འོ་ལུང་མ་བསྟན་གྱི་ལྟ་བ་ངན་པ་14་ཡོད་ཀྱག། འོ་དེ་14་པོ་ལ་ཙམ་ཞིག་བསམ་བློ་བཏང་ན་ཙམ་ཞིག་སློབ་སྦྱོང་བཅོ་ན་ཡང་ཙམ་ཞིག་ཨེ་ནི་ག་སྒོམ་ཉམས་ལེན་བཅོ་ན་ཡང་ཐར་པ་དང་ཐམས་ཅད་མཁྱེན་པ་གོ་འཕང་ཐོབ་ཅེས་སི་རྒྱུ་ཞིག་མ་ནོག་གསུངས་ཏེ། ད་དེ་ཀ་ན་ང་ཏང་ཅི་ཧ་གོ་དགོས་ཏེ་ནོག་ཟེར་ན་བདེན་པའི་ནང་པ་སངས་རྒྱས་པའི་ཆོས་ལུགས་ལ་བརྟེན་མཁན་ནི་མི་གུན་ཁེ་ཏེ་ནང་ཆོས་ཨི་ཟུག་ཟབ་མོ་ཞིག་དང་ང་ཏང་འཕྲད་ཅེས་པོ་ཁེ་ཏེ་ནང་འོ་ད་དེ་ནི་མ་སྐལ་པ་ཅན་དང་མ་བསོད་བདེ་ཅན་ཡིན་མཁན་པོ་ཁེ་ཏེ་ནང་ང་ཏང་བསམ་དགོས་ཏེ་ནོག། གལ་ཏེ་ང་ཏང་དགེ་བའི་བཤེས་གཉེན་ལོག་པའི་དབང་གིས། ཧ་ལེ་དག་ས་ལུང་མ་བསྟན་གྱི་ལྟ་བ་ངན་པ་14་ཨེ་ནི་ཡོད་མཁན་ནི་འོ་ཟུག་གི་ལྟ་བ་ངན་པའི་གི་ནང་ང་ཏང་ཞུགས་ན་འོ་ད་དེ་ནི་ཚེ་རབས་ན་ཚེ་རབས་སྐྱེ་བ་བརྒྱ་ཕྲག་སྟོང་ཕྲག་མང་པོ་ཚུགས་པ་ཨེ་ནི་བདེ་འགྲོ་ལྷ་མིའི་གོ་འཕང་ངམ་ཡང་མེན་ན་ནི་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་ཅེས་སི་གོ་སྐབས་ཡོངས་རྫོགས་ང་ཏང་ལམ་པོ་བཀག་སྟེ་དག་ས་ན་སྤངས་ཏེ་ནོག། སོང་པ་སང་ན་ད་དེ་ཀ་ན་ཨེ་ནི་ང་ཏང་མང་པོ་ཞིག་ག་དེ་ན་ལྷག་དོན་དུ་ཡོང་ཅེས་ཅན་ནི་ནོ་ནོ་ནོ་མོ་ལེ་གུན་ལ་ཨེ་ནི་རང་གི་ཆོས་ལུགས་བདེན་པ་དེ་ནི་ག་དེ་རིང་དང་དེ་རིང་གི་དུས་ཚོད་ལ་ག་ཚན་རིག་མཁས་པ་ནང་དེ་ཚང་མ་སང་སངས་རྒྱས་བཅོམ་ལྡན་འདས་ཀྱི་དེ་ནི་ལྟ་བ་ནང་སངས་རྒྱས་བཅོམ་ལྡན་འདས་ཀྱི་གསུང་ནང་སངས་རྒྱས་བཅོམ་ལྡན་འདས་ཀྱི་བསླབ་བྱ་གུན་ལ་ཙམ་ཞིག་ཨེ་ནི་ཁོང་དོ་སྣང་བཅོས་ཏེ་ཙམ་ཞིག་ཁོང་དེ་ནི་དེ་ལ་ཆ་འཇོག་བཅོ་རུག། ད་དེ་མ་ཡིན་པའི་ང་ཏང་ནང་པ་སངས་རྒྱས་པའི་ཆོས་ཀྱི་ཨེ་ནི་གནས་ལུགས་ཙ་པིག་ཧ་གོ་མཁན་ནི་མི་གུན་ད་དེའི་ཆོས་ལུགས་ཟབ་མོ་བོ་བོར་ཏེ་ཨེ་ནི་རང་གི་གནས་སྐབས་ཀྱི་དེ་ནི་ག་བདེ་སྐྱིད་དམ་ཡང་མེན་ན་གནས་སྐབས་ཅིག་ལ་ལྟས་ཏེ་ཨེ་ནི་ཆོས་ལུགས་འདི་སྤངས་ཏེ་ཡང་ཆོས་ལུགས་སི་ནང་བརྟེན་ཅེས་པོ་ད་བདེན་པའི་ཨེ་ནི་བསོད་ནམས་དམན་པ། ལས་དམན་པ། གལ་ཏེ་ག་ང་ཏང་ཕ་མ་ཞིག་ཡིན་ན་རང་གི་ཕྲུ་གུ་ལམ་འོ་ཟུག་ཞིག་ཡིན་ན་ཆ་བཅུག་ན། བདེན་པ་རང་གི་ཕྲུ་གུ་ཁེ་ཏེ་ན་ཨི་ཟུག་ཆོས་ལུགས་ཟབ་མོ་བོ་ལ་ཨེ་ནི་བརྟེན་ཅེས་པོ་སྤངས་ཏེ་ཡང་ཆོས་ལུགས་ཤིག་ལ་བརྟེན་བཅུག་ན་འོ་ད་དེ་ནི་ཕ་མའང་བསོད་བདེ་མེད་མཁན་ཅིག། ཕྲུ་གུ་ཁོ་རང་ད་དེ་བས་ཀྱང་ཨེ་ནི་ལྟ་ན་བཟུང་སྟེ་ཨེ་ནི་ག་སངས་རྒྱས་སི་ཆོས་ནང་ལོ་དེ་ནི་ག་བརྒྱ་ཕྲག་སྟོང་ཕྲག་སྐྱེ་བ་དེ་ནི་བརྒྱ་ཕྲག་སྟོང་ཕྲག་བར་དུ་ཨེ་ནི་སངས་རྒྱས་སི་ཆོས་དང་ནམ་ཡང་མི་འཕྲད་ཅེས་ནམ་ཡང་མི་ཐུག་ཅེས་སི་ཨེ་ནི་ང་ཏང་ཁེ་ཏེ་ན་ལས་ངན་པ་བསགས་ཏེ་ནོག་ལེ། འོ་བསགས་པ་སང་ན་ད་དེ་ཀ་ན་ང་ཏང་ཅི་ཧ་གོ་དགོས་ཏེ་ནོག་ཟེར་ན་འོ་རང་གི་ཆོས་ལུགས་པོ་ཁེ་ཏེ་ན་རྩ་ཅན་ཡིན་མཁན་པོ། འོ་རང་གི་ཆོས་ལུགས་པོའི་ནང་ཨེ་ནི་ག་བདེན་པའི་ལས་སླ་མོ་ཞིག་བཅོ་ན་ང་ཏང་འདི་ཆོས་ལུགས་པོ་ནང་དག་ས་ཚུགས་པ་ཨེ་ནི་ག་ས་འཕྲད་ཅེས་པོ་ཁེ་ཏེ་ན་ཆོས་ལས་སླ་མོ་ཞིག་བཅོ་ན་འཕྲད་དེ་མེད་ཀྱག། འདི་དོན་དག་ང་ཏང་སྐྱེ་བ་བརྒྱ་ཕྲག་མང་པོ་ན་ལས་བསགས་ནི་ཡོངས་ཏེ་དག་ས་ང་ཏང་མཇལ་ཏེ་ནོག་མ་གཏོགས། ཚེ་འདིའི་དག་ས་ང་ཏང་དཀའ་ངལ་བར་དོ་གཅིག་པོ་རྒྱབ་མཁན་པོ་བཞག་སྟེ་ང་ཏང་ཆོས་ལུགས་འདི་ནང་འཕྲད་དེ་མ་ནོག། ང་ཏང་ཆོས་ལུགས་འདི་ང་ཏང་མཇལ་ཏེ་མ་ནོག། བདེན་པའི་མཉམ་མེད་ཤཱཀྱ་ཐུབ་པའི་ཆོས་ལུགས་ཨེ་ནི་གསེར་བཟང་བཙོ་མ་ལྟ་བུའི་ཨེ་ནི་ཆོས་ལུགས་ཟབ་མོ་འདི་དང་འཕྲད་ཅེས་པོ་ཁེ་ཏེ་ན་ང་ཏང་སྐྱེ་བ་བརྒྱ་ཕྲག་མང་པོ་ན་ལས་བསགས་ནི་ཡོངས་ཏེ་ཐུག་སྟེ་ནོག་མ་གཏོགས་འཕྲད་དེ་ནོག་མ་གཏོགས་འདི་སླ་མོ་ཞིག་མ་རྩ་བ་ཉིད་ན་མ་ནོག་བ། སོང་པ་སང་ན་ད་དེ་རིང་འདི་ཀ་ཨེ་ནི་དག་ས་ང་ཏང་ངས་སྔན་ལ་མ་ཞུས་ས་ཕྱི་རོལ་པའི་དྲང་སྲོང་ཁ་ཅིག་གིས་ཨེ་ནི་ལྟ་ངན་62་པོ་ཨེ་ནི་བསྡོམས་ཏེ་ལྟ་བ་ངན་པ་14་ནང་བསྡོམས་ཏེ་ཨེ་ནི་སངས་རྒྱས་བཅོམ་ལྡན་འདས་ལ་དྲི་བ་ཞུ་ཡན་པོ་ཅིག་སངས་རྒྱས་བཅོམ་ལྡན་འདས་ཀྱིས་དེ་ལ་ལན་མ་གསུང་ཅེས་པོ་ཁེ་ཏེ་ན་ཨེ་ནི་ག་ཁེ་ཏེ་ན་མ་ན་མེད་མཁན་ཅིག་ཨེ་ནི་ག་དེ་གཅིག་ཨིན་ནོག་ག་ཉོག་ཨིན་ནོག་ག་གཅིག་ཨིན་ནོག་ག་ཟེར་མཁན་ཅིག་ཡོད་ན་ཨེ་ནི་ག་དེ་ཀ་ང་ཏང་ཟེར་ཅེས་ཁོ་རང་མེད་ཀྱག་ལེ། སོང་པ་སང་ན་གང་ཟག་གི་བདག་ནང་པ་སངས་རྒྱས་པའི་ཆོས་ལུགས་ཟེར་ན་གང་ཟག་གི་བདག་མ་གྲུབ་པ། འོ་གང་ཟག་གི་བདག་རྩ་བ་ཉིད་ན་མེད་ཀྱག། ད་ཁོའི་དྲི་བ་ཁེ་ཏེ་ན་གང་ཟག་གི་བདག་ཡོད་དེ་ཡོད་མཁན་པའི་ལྟ་བ་གཞི་ལ་བཞག་སྟེ་ཨེ་ནི་དྲི་བ་ཞིག་ཞུས་པ་སང་ན་དེ་ལ་སངས་རྒྱས་སི་ལན་མ་གསུངས་པ་སང་ན་འོ་ལུང་མ་བསྟན་ཟེར་ཏེ་འོ་ལུང་མ་བསྟན་ཟེར་ན་སངས་རྒྱས་སི་དེ་ལ་བཀའ་ལན་མ་གསུངས་ཀྱག་ཟེར་ཏེ་ནོག་ལྟ་བ་ངན་པ་14་ལ། འོ་སོང་པ་སང་ན་དེ་བོ་ཁེ་ཏེ་ན་འོ་ད་ང་ཏང་བདེན་པའི་ཨེ་ནི་ཧ་གོ་དགོས་ཏེ་ཨེ་ནི་དེ་ནང་ད་ལྟ་བ་ངན་པ་དང་བཟང་པོ་ཟེར་མཁན་པོ་ཅིག་འོ་ད་དཔེར་ན་ང་ཏང་ལས་རྒྱུ་འབྲས་མེད་ཀྱག། སྐྱེ་བ་སྔ་ཕྱི་མེད་ཀྱག། འོ་དེ་ནི་ཤི་དེ་ནང་ང་ཏང་དག་ས་ཅི་ཞོག་ད་ཤིང་མེ་ལ་ཕུག་མཁན་ཙོགས་ལ་ཨེ་ནི་ཐལ་བ་གྱུར་ཏེ་ཅང་མེད་མཁན་སོང་པོ་ཅིག་ཨེ་ནི་དེ་ནང་ཤེས་པའི་རྒྱུ་ནང་ཆ་དེ་མེད་ཀྱག་ཟེར་མཁན་པོ་ཁེ་ཏེ་ན་འོ་དུ་ལྟ་བ་ངན་པའི་དབང་དུ་ང་ཏང་ནམ་ཡང་མ་ཆ་ཅེས། ང་ཏང་མ་ཟད་རང་གི་ཕྲུ་གུ་མདོར་བསྡུ་ན་ཚ་བོ་ཚ་མོ་ཡོངས་རྫོགས་འོ་ད་དག་ས་ན་ང་ཏང་ཁོང་ང་ཙ་པིག་བསླབ་ ཆ་རྒྱབ་ཡིན་ཅིག་མ་བོར་ན། ཨེ་ནི་ཕྲུ་གུའི་བསམ་བློ་ཐོ་ར་ཁོ་རང་མཛའ་བོ་ངོ་ཤེས་ཀྱི་དབང་གིས་གང་བ་སོང་སྟངས་གང་བ་སོང་སྟངས་མ་ཅང་ཟེར་ཤེས་ཆ་མེད་ཀྱག་སོང་པ་སང་ན། ཨེ་ནི་ང་དང་ཚང་མས་ཡོང་ཅེས་ཆ་ནི་ནོ་ནོ་ལེ་ནོ་མོ་ལེ་སྔོན་ལ་བསླབ་བྱ་ཡང་ཡང་སལ་ཏེ་ཧ་ལེ་ཁོང་ང་གོ་རྟོགས་ཡང་ཡང་སལ་ཏེ་ཨེ་ནི་ཁོང་ང་ཁེ་ཏེ་ན་ཆོས་ཀྱི་སྤྲོ་བ་སླེབས་བཅུག་སྟེ། ཨེ་ནི་ཁོང་ཡང་ཆོས་ལ་འཇུག་བཅུག་སྟེ་ཁོང་ཡང་ཨི་སངས་རྒྱས་སི་ཆོས་པོ་ན་ནམ་ཡང་མི་འབྲལ་ཅེས་སི་ཐབས་ལ་བརྩོན་ཅེས་པོ་ཁེ་ཏེ་ན་ང་དང་ཚང་མའི་ལས་ཀ་ནི་ནོག་ཧ་ལེ། ད་དེ་ལ་ང་དང་ཚང་མ་ཙ་པིག་དཀའ་ངལ་བར་དོ་རྒྱབ་ནང་རྒྱབ་དགོས་ཏེ་ནོག་མ་གཏོགས། འོ་ད་ཁོ་ཁོ་རང་ཁོ་རང་ལམ་ཅིག་ཡོད་ཀྱག་ང་ང་རའི་ལམ་ཅིག་ཡོད་ང་ང་རང་གྲོད་པ་ནི་འགྲངས་འདུག་ཤུལ་ལུས་ནི་བྲོས་འདུག་བསམ་སྟེ་འདུག་སྟངས་ན་ང་དང་འཇིག་རྟེན་འདི་ཀ་སྐྱེ་གོ་མ་ཆོད་ད་ནོག། ང་དང་ནང་པ་སངས་རྒྱས་པའི་ཆོས་ལུགས་ལ་ཆོས་རིགས་རྒྱུད་ལ་སྐྱེས་ཏེ་ཨེ་ནི་ནང་པ་སངས་རྒྱས་པའི་ཆོས་ལ་ཞབས་ཕྱི་ཅང་ཞུ་མ་ཉན་ན་ནོག་ཏོ། ད་ནང་པ་སངས་རྒྱས་པའི་ཆོས་ལ་བརྟེན་ཏེ་རང་ང་དེ་ཀ་ན་ཕན་ཐོགས་ཤིག་ཡོང་བ་ན་ཨེ་ནི་དེ་ཆོས་པོའང་དར་རྒྱས་ཡོང་ཅེས་དེ་ཆོས་པོའང་གོང་འཕེལ་ཡོང་ཅེས་ལ། ང་དང་ངི་སང་ཨེ་ནི་དྲིན་ལན་ཙ་པིག་འཇལ་དགོས་ཏེ་ནོག་ལ། སངས་རྒྱས་བཅོམ་ལྡན་འདས་ཀྱི་དྲིན་ལན་ང་དང་འཇལ་དགོས་ཏེ་ནོག་ལ། དཔེར་ན་ང་དང་འཇམ་མགོན་བླ་མ་ཙོང་ཁ་པ་ཆེན་པོ་དེས་གསུངས་ཏེ་འདུག་ག་ལེ། བསྟན་པ་རིན་ཆེན་མཆོག་གིས་མ་ཁྱབ་བམ། ཁྱབ་ཀྱང་ཉམས་པར་འགྱུར་བའི་ཕྱོགས་དེར་ནི། སྙིང་རྗེ་ཆེན་པོ་ཡིས་རབ་བསྐྱོད་པ་ཡིས། ཕན་བདེའི་གཏེར་དེ་གསལ་བར་སྤྱོད་པར་ཤོག་གསུངས་ཏེ་འདུག་ག། ག་རུ་སངས་རྒྱས་སི་བསྟན་པ་མ་ཁྱབ་ས་ལ་ཁྱབ་བཅུག། ག་རུ་སངས་རྒྱས་སི་བསྟན་པ་སྔར་ཁྱབ་སྟེ་ཡོད་ན་དེ་ལ་ཉམས་ཆག་སོང་སྟེ་ཡོད་ན་དེ་ལ་སླར་གསོ་བཅོས་ཏེ་སླར་ཡང་དེ་ནས་སྤེལ་དགོས་ས་ནོག་གསུངས་ཏེ་འདུག་ག་ལེ། འོ་སངས་རྒྱས་སི་བསྟན་པ་མ་དར་ས་དར་བཅུག་ཅེས། འོ་མ་ཁྱབ་ས་ཁྱབ་བཅུག་ཅེས། ཁྱབ་ན་ཁྱབ་སྟེ་ཡོད་ན་ཡང་ཉམས་ཏེ་ཡོད་ན་དེ་སླར་གསོ་བཅོ་ཅེས་པོ་ཁེ་ཏེ་ན། འོ་དེ་ནི་ཨི་ཙམ་ཐུགས་སྨོན་ཨེ་ནི་སྙིང་རྗེ་ཆེན་པོས་ཀུན་ནས་བསླངས་ཏེ་ཟེར་པོ་ཅིག་དེའི་ཆོས་ལུགས་ཟབ་མོ་ཁེ་ཏེ་ན་འགྲོ་བ་སེམས་ཅན་ལ་ཕན་ཐོགས་ཡོད་མཁན་པོ་ང་དང་ག་ཁེ་ཏེ་ན་ང་དང་སྨན་དྲག་པོ་ཞིག་ཐོབ་ཡོད་ན་ད་དེའི་སྨན་པོ་ཁེ་ཏེ་ན་འོ་ངས་ང་ཞའི་ཨ་བ་བཏང་དགོས་ཤ་ར་ཨ་མ་བཏང་དགོས་ཤ་ར་ཨི་ཟུག་ཟུར་མོ་ལ་དྲག་པོ་ཕན་ནི་ནོག་ཟེར་མཁན་པོ་ཁེ་ཏེ་ན་ང་དང་ཧ་གོ་སྟེ་ཡོད་ན་དེའོ་ང་དང་ཐབས་ཤེས་བཅོས་ཏེ་བཙལ་ཏེ་ཡང་ཚང་མ་བཏང་ཆ་བཏང་མཁན་ནང་ཙོགས་ལ་ཨི་ཆོས་པའི་ནང་ང་ཨི་ཙམ་ནུས་པ་ཡོད་མཁན་པོ་ཨི་ཙམ་ཕན་ཐོགས་ཡོད་མཁན་པོ་ཧ་གོ་ཡིན་གོ་ཡིན་ཅིག་ཨེ་ནི་ད་རུང་ཡང་གཞན་ལ་དར་སྤེལ་མ་བཅོ་ན་ང་དང་དེ་ནི་སེམས་ཕམ་པོ་ནང་ན་སྟངས་སྐྱོ་མོ་ནོག་སོང་པ་སང་ན་ཚང་མས་ད་བདེན་པའི་ཨེ་ནི་ཐུགས་བརྩོན་མཛད་ཟེར་ཏེ་ཞུ་ཆ་ཡིན། ཨེ་ནི་ཐུགས་རྗེ་ཆེ།